መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ምተቅብለትነ ከፎ ህሌኩም። ለእግል ዮም ድሉይ ለህለ አክባር እግል ልትቀደምቱ ከማ ልሙድ ሰልፍ ክሉ አርእስ አክባር። ዮም ዲብ መራክዝ ክልኩል ወፍሑስ 13 መዋጥን እብ ኮሮና ቫይረስ ክምሰል ሐመው ተአከደ። እድንያይት አምዕል ሕቁቅ ወድ አዳም ዲብ ኤሪትርያ ዘከረት። ዲብ ካርጅ ለነብሮ መዋጥኒን ለትወጀህ ሰሚናር ቃኑን እብ ቃብል ገብአ። ዮም ዲብ አምሪካ ለጀረ ሰረፋሪፍ ቶርኔዶ ክቡድ ከሳር አጅረ። ኢመፋህማት ዲፕሎማሲ ቻይና ወአምሪካ ለአተላለ ህላ። ሩስያ ጣይረት ስለለ አምሪካ እንደ ከርፈተ ክምሰል በልሰተ ሐበረት። ከገድም ሓይሳም መተቅብለትነ ምነ አርእስ አክባር አዜ ተፋሲል አክባር እግል ንእቴ። ሰልፍ ክሉ ሐብሬ ምን ውዛረት ዓፍየት። ዮም ዲብ መራክዝ ክልኩል ወፍሑስ አቃሊም ምግብ ወዐንሰበ እብ ለገብአ ናይ ላቦራቶሪ ፍሑስ 13 መዋጥን እብ ኮሮና ቫይረስ ክምሰል ሐመው ተአከደ። ህቶም ሰማን ምን አቅሊም ምግብ በህለት አርበዕ ምን መርከዝ ክልኩል፣ አርበዕ ህዬ ምን መራክዝ ፍሑስ ገብኦ እት ህለው ዕንዋኖም በህለት ሰከኖም፣ አክርያ፣ አባሻውል፣ መዓስከር ደንደን ወቲራቮሎ። ክምሰልሁመ ሐምስ ምን መራክዝ ፍሑስ አቅሊም ዐንሰበ በህለት ክልኦት ምን ሐጋት ኦር ዎሮት ህዬ ምን ዐላበርዕድ ወዐድ ተከሌዛን ወሐመልማሎ ቶም። እሊ ክእነ እት እንቱ፣ ኮሮና ቫይረስ እንደ ጸንሐ ዲቦም፣ ዲብ እስብዳልያት መራዐት ሕክምነት ገብእ እሎም ለጸንሐት 28 ምን አቅሊም ግብለት፣ ሰቡዕ ህዬ ምን አቅሊም ምግብ፣ እብ ዓመት 35 መዋጥን እንደ ሐየው ትሳርሐው። እብ አሳስ እሊ፣ እብ ዓመት ዐደድ ለእብ ኮሮና ቫይረስ ለሐመው መዋጥኒን እስክ እለ ዮመቴ፣ 7629 ባጽሕ ህለ። 7404 ምን እሎም እንደ ሐየው ለሳርሐው፣ 63 ሞት ለትፈንተው፣ 172 ህዬ ልሳዕ ሐን መርዓየት ሕክምና ለህለው ቶም። ውዛረት ዓፍየት፣ 11 ዲሰምበር ሰነት 2021። 10 ዲሰምበር እድንያይት ሕቁቅ ወድ አዳም ውቁላም ሰብ ሰልጠት ሕኩመት ወጀብሀት ክምሰልሁመ መስኡሊን መአሰሳት ወመነዘመት ምጅልስ ቅራን ዲብ ኤሪትርያ ለመራክዞም ወዲፕሎማሲን ዲበ ሐድረው እተ ትዘከረት። ተፋሲሉ ምን መንሱር ዐስማን። 10 ዲሰምበር እድንያይት አምዕል ሕቁቅ ወድ አዳም፣ ውቁላም ሰብ ሰልጠት ሕኩመት ወጀብሀት ክምሰልሁመ መስኡሊን መአሰሳት መነዘመት ምጅልስ ቅራን ዲብ ኤረትርያ ለመርከዞም ወዲፕሎማሲን ዲበ ሐድረው እታ ትዘከረት። ወዚር ካርጅየት አሰይድ ዑስማን ሳልሕ ዲበ ቀደመያ ከሊመት፣ ልኢም ወሲቀት ሕቁቅ ወድ አዳም ምህም እመነት አሳስ እግል ተጠውር እድንያይ ቃኑን እብ ዓመት፣ ቃኑን ሕቁቅ ወድ አዳም ህዬ እብ ፍንቱይ ክምሰልቱ፣ እግል ሰርገሎት ህዬ ናይ ሕበር ክሂል ሕድ ክምሰልሁመ፣ ሕሽመት ወመትሰዳዳይ ሕድ ክምሰል ለትሐዜ እንደ አሸራ፣ ናይ እቅትሳድ ኢመሳዋት ምንመ ለህሌ፣ ወሲቀት ሕቁቅ ወድ አዳም ለፈግረት እቡ ሀደፍ እንደ ትረሰዐ፣ ክምሰል መሻቀዪ እግል ቀሰቦት ጨቢብ ጂኦ ሲያሰት፣ መሳልሕ ወላዋሽ እደይ ዲብ ቅደይ ከርስ ድወል እግል ልግባእ ክምሰል ኢወጅብ አትፋቀደ። አሜሪካ፣ እት ረአስ ደውለት ኤረትርያ ተአተላልዩ ለህሌት ምን መስኡልየት ለሸክፈ መነዕ፣ ዲብ ሚሳቅ መነዘመት ምጅልስ ቅራን እግለ ህለ መባድእ ስያደት፣ ሐቅ ተቅሪር መሲር ክምሰልሁመ፣ ሕር ሕርያን ድወል እብ ደንጋሕ ለኬዳቱ ለቤላ ወዚር ዑስማን፣ መነዘመት ምጅልስ ቅራን ወአንፋር ድወል ለሚሳቅ እግላ ተአሰሰ እቡ አህዳፍ ወመባድእ ጀላብ እግል ልክደም ጸገሞም እግል ለአተላሉ ትላካ። መመቅረሓይት መአሰሳት መነዘመት ምጅልስ ቅራን ዲብ ኤረትርያ፣ ሚስ አማኩቤ ሳንዴ እብ ጀሀታ፣ ኤረትርያ ዲብ ምጅልስ ሕቁቅ ወድ አዳም እግለ ተአርእዩ ለህሌት ተዓውን ሐቆ ለሐመደት፣ አንፋር መነዘመት ምጅልስ ቅራን እብ ገበይ ምጅልስ ሕቁቅ ወድ አዳም ክም እድንያይ ጌማም በህለት UPR ለትወቀለት ምልክየት ወመስኡልየት ሕቁቅ ወድ አዳም ዲብ ክል ነፈር ደውለት እብ አሳስ ለፈርመየ እቱ እትፋቅ ርቱብ ጌማማት ክምሰል ገብእ፣ እሊ ህዬ እግል ልግባእ ለቀድር ናይ በይን ቀራራት ለከረዕ ክምቱ አፍሀመት። እብ አሳስ እሊ፣ ምን ሰነት 2009 አስክ ሕኩመት ኤረትርያ ለቀርበ እግል ሕቁቅ ወድ አዳም ለከስስ አራእ መብዝሑ ከብቴ ክምሰል ኢረክበ፣ ኤረትርየ ህዬ፣ ዲብ ናይ ሐሽምት ሕቁቅ ወመሕበራይ ደሐን ሐምዴ ለለአስትህሉ ሄራር ክምሰል አርኤት እንዴ አሸረት፣ መነዘመት ምጅልስ ቅራን እግል ዝያደት ንቃሽ ወመትሰዳዳይ ዱሊት ክምታ አከደት። ዲበ መናሰበት፣ ከሊመት አሚን ዓም መነዘመት ምጅልስ ቅራን አንቶንዮ ጉተረሽ እብ ቪድዮ ቀርበት። እድንያይት አምዕል ሕቁቅ ወድ አዳም እግል 73 ሰነታታ ትትዘከር ለህሌት። ዲብ ካርጅ እግል ለነብሮ መዋጥኒን ሰሚናር ቃኑን እብ ማንዛ ገብአ። እግል ለጋንሕ ተቅሪር ምን መሐመድ እድሪስ መሐመድ። ክም ክፋል ናይለ ውዛረት ዐድል እንዴ ትነዘመ፣ ገብእ ለአስመና ሳምን ቃኑን፣ ዲብ ዮም 9 ዲሰምበር ዲብ ካርጅ እግል ለነብሮ መዋጥኒን ለትወጀሀ፣ እግል ቃኑን ለከስስ ቅደይ ለረከዛ ሰሚናር እብ ማንዛ ገብአ። ዲብ እሊ፣ ወዚረት ዐድል ፎዝያ ሃሽም፣ አንፋር ውዛረት ዐድል ወዝያድ 400 ኤሪትርይን ምን ኩሉ አርካን እዲና እብ ማንዛ ለሻረከው እቱ ሰሚናር፣ ሰብ መቅደረት ቃኑን አሰይድ አታክልቲ ሀብተማርያም ወዲቦራ ዳዊት፣ እግል አዋጅ ጅንስየት፣ አዋጅ ክድመት ወጠን፣ አዋጅ ደራይብ፣ ዲብ ካርጅ ለነብሮ ምዋጥኒን ክምሰልሁመ ሐቅ ወዋጅባት ለከስስ ፋይሕ ሸሬሕ ሀበው። ዲባ ዲቦራ ዳዊት ለቀደመቱ ክቱብ፣ ኤረትርየት ጅንስየት እግል ሂበት አሳስ ላቱ ዐዋምል ምስል ጅንስየት እንዴ ትጻበጣ ለመጽእ ንቃጥ፣ እብ አሳስ አዋጅ ክድመት ወጠን ምዋጥኒን ለቦም ዋጅባት እሉ ለለትመቃሬሕ ቃኑን፣ ክምሰልሁመ ዋጅባት አዋጅ ደራይብ ዲብ ካርጅ እግል ለነብሮ ምዋጥኒን ወእሉ የአትመሞት ለለህለ እሉ ድረር ወደሐት። አሰይድ አታክልቲ ሀብተማርያም ህዬ፣ ዲብ ካርጅ ለነብሮ ምዋጥኒን ምስል ሕቁቅ ወዋጅባት ለልትጻበጥ ቅደይ፣ ክምሰልሁመ ምዋጥኒን እግል ለህለ እሎም ለወጅብ ንቃጥ ዲበ ሸምል ሸርሑ፣ ዲብ ቃኑን ውፋቅ፣ ውካለት፣ ፊና ወጼዋ እብ ተፋሲል ሐብረ ሀባ። ሰፋራት ወቁንስልያት ኤሪትርያ እግል ምዋጥኒን ለወድዉ ሰዳይት እብ ሰኔት ለአሸረ አሰይድ አታክልቲ፣ ምዋጥኒን መሳልሖም እግል ልዕቀቦ፣ ምነ ኢለትሐዜ አንጎጋይ ጀላብ እግል ልንገፎ ለወድዉ መዋዲት ምስል ቃኑን ክምሰል ናስብ እግል ለአክዶ ክምሰል ወጅብ ወደሐ። ዲብ መከለሲሃ በርናምጅ ሰፊረት ኤሪትርያ ዲብ መነዘመት መጅልስ ቅራን አሰይዳ ሶፍያ ሀብተማርያም ዲበ ሀበቱ ረአይ፣ እግል ውዛረት ዐድል እብ አሳስላ ነዘመታ ሳምን ቃኑን ወዲብ ካርጅ ለነብሮ ኤሪትርይን ለትወጀሀ ፍንቱይ በርናምጅ እንዴ ሐመደት፣ ለሰሚናር ወህቱ ለትናወለዩ ቃኑን ለከስስ ቅደይ ወአህምየቱ ምህም ሰበት ቱ፣ ዲብ ካርጅ አተላላይ እግል ለህሌ እሉ ትፋኔት። ዲብ ደንጎባ ወዚረት ዐድል ፎዝያ ሃሽም ዲበ ቀደመተ ከሊመት፣ እግላ ውራቅ በሐስ ለአዳለው፣ እግል መማቅርሐት ሰሚናር ክምሰልሁመ፣ ዲብ ካርጅ እግለ ነብሮ ኤሪትርይን እበ ወደዋ መሻረከት ወዶር ሐቆለ ሐመደት፣ አደቀቦት ፈሀም ወመሻረከት ዲብ ቃኑን እብ ሕስር እንዴ ትረአ ልትከደም እቡ ክምሰል ዐላ፣ ወግረ እላመ እበ ሔሰት ገበይ ክምሰል ለአተላሌ አከደት። መሕበር ወጠን አዋልድ አንሳት ኤረትርያ፣ እግል መደት ሐምስ ወሬሕ እብ ምህነት ነሲጅ ናይ ሙደርሲን ድራሳት ለነዘመ እግለን፣ ምን ለትፈናተ አቅሊም ለትፋገረየ 30 አንሳት ማለ 10 ዲሰምበር አድሐረ። ዲብላ ዲብ ቃዐት መክተብ መርከዚ ናይለ መሕበር ለገብአት ዓደት፣ መስኡለት ፈርዕ ክዳማት መሕበራዊ እቅትሳድ አሰይደ ሰናይት መሐሪ እለ አስመዐተ ከሊመት፣ አግደ ሀደፍ ናይለ እብ ፍዕል ወነዘር ለተሄበ ተእሂል፣ ርሒብ አብካት ሽቅል እንዴ ትከለቀ፣ ለሔሰ አሽቃላት እግል አፍረዮት ወእተይ እቅትሳድን እግል አተረዶት ክምሰልቱ ሸርሐት። ለተእሂል ፍንቱይ ለወድዩ አሰይደ ሰናይት ሸርሕት ህሌት፣ እግለ እብ አግቡይ ዓዳት ሌጠ እንዴ ትሸቀ ቀርብ ለዐለ ፍገሪት ነሲጅ፣ አግቡይ ዕሉም ለልታባዕ ሸክል ጀዲድ፣ በቃዓቱ እንዴ ትወቀለ ዲብ ዐደጋታት ጠለባት ብዙሕ ለለመጽእ ፍገሪት ነሲጅ አፍረዮት ክምሰልቱ ሐበረት። ለተእሂል ለህበ አሰይድ ነጋሲ ተስፋጽዮን እብ ጀህቱ፣ ለተእሂል ዲብ ጠወሮት ወአፍገሮት ተሽኪል ጀዲድ፣ አጅናስ ኸይጥ፣ ቀዋኒን ወአህዳፍ ተሽኪል፣ ሕርየት ወአትመቃርሖት ሐባር፣ ክምሰልሁመ ጠወሮት መቅደረት ፍጥር ወብዕድ ለከምክም ክምሰልቱ ሐቆለ ሐበረ፣ እግለ ሔሰ ፍገሪት እተ መጽሉ ለመስል ተእሂላት እግል ልትነዘም ወመጥመጦርለ እግል ልዕበ ለቀድር ጠለባት አዳለዮት አላት ሽቅልመ እግል ልትመም ትፋነ። መድሐረት እትለ ሀበያሁ ረአይ፣ ለተእሂል አብካት ሽቅል ወዔማት እቅትሳድ እንዴ አድመነ፣ ምን መታካይ እደ ብዕዳም ለለነግፍ ክምሰልቱ እንዴ ሸርሐየ፣ ራክባቱ ለህለየ አምር ወተጅሪበት ዲብ ብዕዳት አንሳት እግል ለሓልፋሁ ዱልያት ክምሰልተን አከደየ። መሕበር ወጠን አንሳት ኤረትርያ ምስል መሻርከተን ላተን መሕበር በህለት መሕበር ወጠን ሸባብ ወደረሰ ኤረትርያ ወኮንፈደራልየት ሻቀለ ኤረትርያ እብ መትዓወን፣ አንሳት ነፍሰን እንደ ቀድረያ ምን መትጸባር እግል ልድሐና ወመናበረተን እግል ለአስንያ እብ ዶል ዶሉ ለትፈናተ ተእሂል እብ ነዝም በህለት ዲብ ነዝም ክምሰል ጸንሐት ልትአመር። ፈርዕ ዓዳት ወርያደት አቅሊም ጋሽ ባርከ ምስል እዳረት ምዴርየት አቁርደት ወመሕበር ወጠን ሸባባት ወደረሰ ኤረትርያ እብ መትዓዋን እት መዲነት አቁርደት ወድዋራ ምስል ለሀላ አህምየት ሲያሐት ለቡ ገዲም ብናእ ወተእሪኬ አካናት ለለትአምር በርናምጅ ነዘመ። ለግደ ህደፍ ናይላ በርናምጅ ስካን እብ ዓመት ሸባብ ወደረሰ ህዬ እብ ፍንቱይ ዲብ ድዋሮም ለሀላ አሳር ገዲም እንዳ ባጽሐው ጽበጡ ወህምየቱ እብ ዋጅብ እንዳ አመረው እግል ሕፍዘቱ እት ለገብእ ጅህድ ቅድረቶም ለለአበርክቶ ዲቡ መጃል እግል ልትከለቅ ክምሰልቱ፣ ነፈር ፈርዕ ዓዳት ወርያደት አቅሊም ጋሽ ባርከ ሻብ አክሊሉ ዐንዶም ሸርሐ። ምን ወክድ እስትዕማር ጥልያን እስክ ሰነት 1967 ለትበና ዝያድ 100 መባኒ ገዲም፣ ክልኤ ስልስለታይ ስዋትር፣ ሰለስ ኩብሪ ገበይ ባቡር ክምሰል ሀለ ለሸርሐ ሻብ አክሊሉ፣ እብ ሰበብ ጠቢዐተ ወአዳም ለሸቀዩ ብቆት ልትደመር ሰበት ሀለ፣ እብ ሰብ መቅደረት ለመጃል ለተለ አትሳናይ እስክ ገብእ ዲቡ፣ ክሉ ምጅተማዕ አህምየት ውቅል እንዴ ሀበዩ እግል ልሕፈዙ ክምሰል ወጅብ ሳደቀ ዲቡ። ዲብለ በርናምጅ መትአማር ለሻረከው እብ ጀህቶም፣ ቀደም እለ፣ እለ መስል በርናምጅ ሰበት ኢገብአ፣ ሕዱድ እምር ክምሰል ጸንሐ ዲቦም ሐቆለ ሐበረው፣ ለበርናምጅ እብ ለፋይሐ ገበይ እግል ልትከደም ዲቡ ክምሰልቱ አትፋቀደው። ገዲም ምናድል ኮሎኔል ስሌማን ሓምድ ስሌማን፣ እት ዮም 9 ዲሰምበር እት 70 ሰነት ዕምሩ እብ ሕማም አስተሽሀደ። ሰነት 1976 ዲብ ተናዚም ቅዋት ሸዐብ ተሕሪር ኤረትርያ ለትሓበረ ምናድል ስሌማን፣ ቀደም ሕርየት ዲብ ዴሽ ቅታል እስክ ደረጀት መስኡል በጠሎኒ፣ ሐቆ ሕርየት ህዬ ሰልፍ እስክ ሰነት 1993 እብ ደረጀት መስኡል ብርጌድ፣ ሐቆሁ ህዬ ምን ሰነት 1997 እስክ ሰነት 2012 ዲብ ውቁል መሕከመት ክምሰል ዳንያ ወምግባይ ዳንያ እንደ ገብአ፣ እግል ሸዐቡ ወወጠኑ እብ መሰባል ለናደላ ወለከድማ ምሔርባይ ቱ። ገዲም ምናድል ኮሎኔል ስሌማን ሓምድ ስሌማን በዐል ፈራዕ ወአብ ሰማን ውላድ ቱ። ዓዳት ቀብሩ ህዬ ማሌ 10 ዲሰምበር አልዐስር ዲብ አካን መቅበረት ምሔርበት አስመራ ተመት። ውዛረት ድፋዕ፣ እብ እስትሽሃድ ኮሎኔል ስሌማን ሓምድ ለሰምዐ ሐዘን መሪር ዲብ ሸሬሕ፣ እግል ዐዱ መሊሃም ንዳሉ ወመሻቂቱ ኤማን ወሰብር ለሀበኩም ትብል። ሓይሳም መተቃብለትና፣ እስክ እለ ለጸንሐነ ዲቡ አክባር ቀበት ዐድ ቱ ለዐለ፣ አዜ ለእቱ ንትዐዴ አክባር ካርጅ ቱ። ምን አክባር ካርጅ አምሪካ፣ ዮም 11 ዲሰምበር ዲብ ብዝሓት ውላያት አምሪካ ለጀረ ሰረፋሪፍ ቶርኔዶ ክቡድ ከሳር አዳም ወመምተላካት አጅራ። እብላ ጠቢዐታይ ብቆት ዲብ ውላየት ኪንታኪ ሌጠ ዝያድ 50 ነፈር ክምሰል መተው ለሐበረው ሰብ መዝ ደሐን ሸዐብ፣ ብዝሓም ከበሮም ባዲ ክም ሀለ፣ ዐደድ ማይተም እስክ 100 እግል ልብጻሕ ክምሰል ቀድር ሻርሓም ህለው። እብ ሰበብለ ብቆት ዲብ ውላየት ኪንታኪ ሻፍገት ሓለት ብጽዓ፣ ውላየት አርካንሳስ ወቴኒሲ ለልትረከበ ዲበን ብዕዳት ህዬ ሐዝር ብቆት እዉጅ ሀላ። ከበሮም ባዲ ለህለ ብቆት ጃርየት ዲቦም ለህሌት እግል አድሐኖት ዐመልያት ርሒብ ገብእ ክም ህለ ሰብ መዝ አምሪካ ሐበረው። ለብቆት ቀደም እለ ዲብ አምሪካ እብ ዓመት ውላየት ኪንታኪ እብ ፍንቱይ ምነ ጀረ እለ መስል ብቆት ለአከ ብቆት አዳም ለአጅራ እግል ልግበእ ክምሰል ቀድር ልትሀደግ። ኢመፋሀመት ዲፕሎማሲ ቻይና ወአምሪካ ዲብ ብቆት እግል ልትካሬ ክምሰል ቀድር ሸርሐ። እለ ተሐበረ፣ እዳረት ጆ ባይደን ሕቁቅ ሚን አድም እቡ እንደ አሳበበት፣ ማለ 10 ዲሰምበር እት ሕዱድ መአሰሳት ወአፍራድ ቻይና መንዕ ጀዲድ ክምሰል ወዴት ሐቆ ለተሐበረ ቱ። ቻይና ለምስዳር እግላ እት ፍንጌሀን ክልቀት ለህሌት ኢመፋሀመት ዝያድ ለለሐምርግ ክምሰልቱ እንደ ሸርሐት ሳቀቱ ህሌት። ቻይና ለቀራር ለልትመጣወር ረድ እግል ተሀብ ክምሰል ቀድርማ ሸክ ሀላ። አምሪከ ቀደም እለ፣ ዲብ መአሰሳት ወሰብ ብሕታ ቻይና ለቀረረቱ መኔዕ፣ ምን ቻይና ረድ ፍዕል ክምሰል ተሀየበዩ ተቃሪር ለአፍህም። እሊ ክእነ እት እንቱ፣ እዳረት ጆ ባይደን እሊ በሸቢ ሰበብ ዲብ ቅብለት ኩርያ፣ ባንግላዴሽ ወማይናማር መነዕ ጀዲድ ክምሰል ቀረረት ሸርሐ። ዲብ ድወል ለልትነሳእ ናይ ብሕተ ምስዳራት፣ አግዳ ሰበብ ኢመፋሀመት ዲፕሎማሲ ወኢመስኩበት ጋብእ ክም ሀለ ህዬ ልትሸረሕ። ናይ አክር ከበር ሩስያ። ሩስያ ዲብ ክሎሊት ጀወ ክምሰል ጻግዐት ለሸርሐተ ጣይረት ስለል አምሪካ እንደ ከርፈተ ክምሰል በልሰተ ሐበረት። ለማለ 10 ዲሰምበር ዲብ ክሎሊት ጀው ናይ በሐር ጠላም ለትነስአ ምስዳር እብ ደማነት ለለህይብ አብሳር ክምሰል ገብአ ለሸርሐት ውዛረት ድፋዕ ሩስያ፣ አምሪከ ለእሉ ትወደ ሐዚ አስባብ ወራታት ዐስከርየት ምኑ እግል ትብጠር ተሐሰበት ከሌት። ምናተ አምሪካ እብ ሰበትለ ጋብእ ህለ ልትበህል ለህለ ጋር አስክ እለ በሊስ ሃይበት ይህሌትኒ። እብ አምሪካ ለልትመረሕ ሕልፍ ኔቶ ዲብ ክሎሊት ጀው ሩስያ እብ መደጋጋም አስባብ ሐዚ ወራታት ዐስከርየት ወደ ክምሰል ጸንሐ ተቃሪር ውዛረት ድፋዕ ሩስያ ለሐብር። አምሪካ ዲብ በሐር ጸላም ምስል ዩክረይን ናይ ሕበር ተድሪብ ዐስከሪ ትወዴ ክምሰል ጸንሐትመ ልትዘከር። ለተጠውር ዐስከርየት እት ፍንጌ ሩስያ ወኔቶ ክሉቅ ለሀለ መትሐወራር ዐስከርየት ዝያድ ለኬልም ክምሰልቱ መሐሊሊን ዐስከርየት ሸርሖ። ሓይሳም ሙተቅብለትነ፣ ለእግል ዮም ዱሉይ ለዐለ አክባር ቀደም ተምም፣ አርእስ አክባር እብ ድግማን። ዮም ዲብ መራክዝ ክልኩል ወፍሑስ 13 መዋጥን እብ ኮሮና ቫይረስ ክምሰል ሐመው ተአከደ። እድንያይት አምዕል ሕቁቅ ወድ አዳም ዲብ ኤረትርያ ዘከረት። ዲብ ካርጅ ለነብሮ መዋጥኒን ለትወጀሀ ሰሚናር ቃኑን እብ ቃብል ገብአ። ዲብ አሜሪካ ለጀረ ሰረፋሪፍ ቶርኔዶ ክቡድ ከሳር አጅራ። ኢመፋሀመት ዲፕሎማሲ ቻይና ወአሜሪካ ለአተላለ ሀላ። ሩስያ ጣይረት ስለል አሜሪካ እንደ ከርፈተ ክምሰል በልሰተ ሐበረት። ከገድም ሓይሳም ሙተቅብለትነ መታብዐትኩም ዲብ ነሐምድ ለእግል ዮም እዱልያሙ ለዐልነ አክባር ቀበት ዐድ ወካርጅ ዲብ ልታም ሀላ።